ကားတွေအများကြီးပဲဒါပါလေလေဒါတွေတိုင်းကျမ်းမိုင်းပြီးခိုင်းတာဟာလေဟာလေကားတွေအများကြီးဒါပါလေလေအထူးတွေလည်းကားတွေအများကြီးပဲစီးပါမနေဘူးနော်25ကျမ်းမာရေပြောရဲကတော့တွေကြီးပဲလေကွာမဖြစ်နိုင်ဘူးကျမရေလူရုပ်တွေလူပုံတွေလည်းကြည့်ဟုတ်ရောက်သားတွေကြီးပဲရောက်သားတွေကြီးပဲရောက်သားတွေလူပုံတွေလည်းကြည့်ဟုတ်ဘာကောင်းတွေလဲဒီကောင်းတွေကားအစီ30ကျော်ရဲကျမ်းမာရေအင်းကြီးလည်းနားနေဟဲ့ကတော့တွေနော်ကတော့တွေကားအစီ40ကျော်အားလုံးကတော့ကြီးပဲခေါင်းတက်တည်ชอบดีต้องได้คนละสิกุญญะคนไหน19นาทีมากูดีญะคนไหน29นาทีนี่ญะกันนาลั้นมาดีก้าดิဖြတ်နေပါတယ်ဘာလည်းတော့မသိဘူး52ซีပါจ้ําไม่ได้เสร็จเลยก้าวบาลีกูก็กระดงเลยอยู่เว้ย52ซีเดี๋ยวนะสิ43ซี45ซีเดี๋ยว6ซีเน่าหมูกว่าฮะดีก้าเนี่ยเน่าหมูกว่าบ่าลุกดาแล้วกว่าบ่าดีลงมา